ຂ້າງກັນມາງົດງາມບໍ່? ຣ.9 ກັບພະເຈົ້າແຜ່ນດິນລາວນັ້ນ ຄຽງຂ້າງກັນນັ້ນ ກຽດສັກສີສະຫງ່າງາມທັງສອງພະອົງ ພີ່ນ້ອງ. ແລ້ວເພິ່ນແລກປ່ຽນໄຟກັນ ຂາຍໄຟໃຫ້ໄທ ແລກປ່ຽນໄຟກັນ. ຊີວິດສອງພະອົງກໍມາເຊັນຢູ່ໜອງຄາຍ ແລ້ວກໍແຕ່ງເພງຂຶ້ນ ສອງຝັ່ງໂຂງຫັ້ນເດ. ນັ້ນແຫຼະ ຮ້ອງເພງນັ້ນແຫຼະ. ເພິ່ນບໍ່ໄປເຊັນຢູ່ວຽງຈັນ ເພິ່ນບໍ່ເຊັນຢູ່ໜອງຄາຍ ເພິ່ນເຊັນຢູ່ກາງແມ່ນ້ຳຂອງ ຄວາມສຳພັນສອງຝັ່ງລາວໄທນັ້ນເດ. ສະຫວັດດີຄ່ະຍາລຸງ ສູ້ໆນະຄັບ ຂອບຄຸນມາກຄັບ. ດັ່ງນັ້ນຄວາມຈິງ ຂ້າພະເຈົ້າວ່າຄວາມຈິງຕ້ອງຊະນະຄວາມຕົວະ. ລາວແດງນີ້ຕົວະ ປັ້ນນ້ຳໃຫ້ເປັນຕອນ ພີ່ນ້ອງ. ເຮົານີ້ເວົ້າຄວາມຈິງ ສັດຈັງເວອະມະຕະວາຈາ ເວົ້າຄວາມຈິງ. ເມື່ອກ່ອນຂ້າພະເຈົ້າໄປເມືອງໄທນີ້ ຄົນໄທບໍ່ເຊື່ອ ບໍ່ເຊື່ອ ເຊື່ອລາວແດງພຸ້ນ. ແຖວໜອງຄາຍ ແຖວອຸດອນ ພວກເສື້ອແດງນີ້ ໂອ້ຍ ເຊື່ອຫຼາຍແຫຼະ ເຊື່ອລາວແດງນີ້ນະ. ຂ້າພະເຈົ້າໄປຖຽງກັບເສື້ອແດງ ຈົນເຂົາເຈົ້າຢາກຊັງຂ້າພະເຈົ້າພຸ້ນໃດ໋. ຕອນນັ້ນພວກເສື້ອແດງນິຍົມໃດ໋ ນິຍົມລາວແດງນະ. ພຸ້ນ ຂ້າມໄປຮັບທັກສິນຢູ່ວຽງຈັນພຸ້ນ ເສື້ອແດງນັ້ນ. ທັກສິນກໍບິນມາ ບິນມາຫາໃຜ? ມາຫາລູກຊາຍທອງສິງ. ລູກຊາຍທອງສິງມີຍົນໄປຮັບພຸ້ນໃດ໋. ລູກຊາຍທອງສິງ ລູກຊາຍທອງສິງ ລູກຊາຍບັກເຕ້ຍນັ້ນ. ແລ້ວຄົນໄທກໍໄປວຽງຈັນ ໄປຮັບຕ້ອນທັກສິນຢູ່ວຽງຈັນ. ປະໂຕ ຈຳໄດ້ໄໝ? ຍັງຈຳໄດ້ບໍ່? ຈຳໄດ້ບໍ່? ເດ້. ອັນນີ້ແຫຼະພີ່ນ້ອງ. ລັດທິແດງ ພີ່ນ້ອງ. ພວກເສື້ອແດງກໍຄິດວ່າ ຖຽງກັບຂ້າພະເຈົ້າໄດ້ ພວກເສື້ອແດງບາງຄົນ. ຄອມມິວນິດມັນດີນະລຸງ ເປັນຫຍັງເຈົ້າຈັ່ງວ່າບໍ່ດີ? ສັກດີນາບໍ່ດີ ເພິ່ນວ່າ. ເພິ່ນວ່າສັກດີນາບໍ່ດີ. ພວກເຈົ້າວ່າສັກດີນາບໍ່ດີຫັ້ນນາ ປະເທດໄທນະ ວ່າເປັນສັກດີນາແນວໃດ? ແມ່ນພວກເຈົ້າເອງເຮັດໃຫ້ມັນມີເລື່ອງ. ພວກເຈົ້າສ້າງເລື່ອງ. ລຸງເວົ້າຈັ່ງຊີ້ໃດ໋. ອັນສັກດີນາມັນເກີດຂຶ້ນມາຈາກການກະທຳຂອງພວກເຈົ້າ. ພວກເຈົ້າເຮັດໃຫ້ມັນເກີດສັກດີນາ. ເຫັນບໍ່ລະ? ພວກເຈົ້າຫາເລື່ອງ, ພວກເຈົ້າແບ່ງຊົນຊັ້ນ. ມັນຈະເປັນແບບນີ້, ມັນຈະແຕກແຍກແບບນີ້. ດັ່ງນັ້ນແຫຼະ ຄວາມບໍ່ສະຫງົບມັນມາຈາກການແບ່ງແຍກ ຄືກັບລາວແຕ່ກ່ອນນັ້ນແຫຼະ. ບາດແລ້ວພວກທີ່ເອົາເຈົ້າຊີວິດໄປຂ້າແລ້ວ ເປັນຈັ່ງໃດແຫຼະ? ເມືອງລາວຈະເລີນຂຶ້ນກວ່າເກົ່າບໍ່? ເງິນດີຂຶ້ນກວ່າເກົ່າບໍ່? ເສດຖະກິດດີຂຶ້ນກວ່າເກົ່າບໍ່? ຢາກຖາມແດ່. 50 ປີມາແລ້ວນະ. ດຽວນີ້ເງິນບາດໜຶ່ງຕໍ່ 700 ກີບ 800 ກີບ. ແຕ່ກ່ອນບາດໜຶ່ງຕໍ່ 25 ກີບ. ອະໄລມັນດີກວ່າກັນວະ? 50 ປີຕໍ່ມາ ທຳໄມເງິນກີບຂອງລາວຕົກຕ່ຳຂະໜາດນີ້? ນີ້ຫຼືຄວາມຈະເລີນ? ມັນພິສູດໄດ້ບ່ອນວ່າເສດຖະກິດນັ້ນແຫຼະ. ປະເທດໄທເຂົາເງິນເຂົາຍັງແຂງເໝືອນເດີມ, ໄມ່ໄດ້ປ່ຽນແປງອະໄລມາກ. ເມື່ອກ່ອນ 1960 60 ປາຍ 68 67 ເງິນ 1 ບາດຕໍ່ 25 ກີບ. ເອີ ສະບາຍດີນ້ອງຈອນ. ອະໄລເບິ່ງ ດຽວນີ້ເງິນ 1 ບາດຕໍ່ 600-700 ກີບ, 700 ກີບລະຢ່າງຕ່ຳເທົ່າໃດ? ມີໃຜຮູ້ຈັກວ່າບາດໜຶ່ງເທົ່າໃດດຽວນີ້ນະ? ນີ້ ແລ້ວພວກເຈົ້າວ່າມັນດີບ່ອນໃດລະ? ມັນຈະເລີນບ່ອນໃດ? ແຕ່ກ່ອນ ອັນນີ້ເວົ້າຕໍ່ຟ້າຕໍ່ໄຟໂລດ, ຄົນໄທອີສານ ຂອນແກ່ນ ອຸດອນ ໜອງຄາຍ ມາທຳງານທີ່ປະເທດລາວ. ຄົນລາວໄມ່ມີ ເປັນຄົນທີ່ ຄົນໃນບ້ານນັ້ນນະ, ບ້ານເມືອງລາວແຕ່ກ່ອນເຂົາວ່າຄົນໃຊ້. ເອົ້າ ເວົ້າວ່າແມ່ບ້ານ ເອົ້າ ເມືອງໄທດຽວນີ້ເຂົາເຈົ້າເວົ້າວ່າແມ່ບ້ານໃຊ່ໄໝ? ເມື່ອກ່ອນເຮືອນບ້ານເຈົ້າບ້ານນາຍ ແຕ່ລະຄົນ ແຕ່ລະບ້ານ ບ້ານໃນວຽງຈັນນັ້ນນະ ມີຄົນໃຊ້ ມີຄົນທຳງານໃຫ້ ທຳຄວາມສະອາດ ຊັກຜ້າ ທຳກິນ ແຕ່ງອາຫານ. ມາແຕ່ໃສ? ມາແຕ່ພາກອີສານເຮົາ ເພາະເງິນລາວມັນດີ ເຂົາໄດ້ເງິນໂຕນີ້ ເຂົາໄປປ່ຽນເງິນບາດ ເຂົາໄດ້ດີ. ເຂົາຖືວ່າແຮງງານຢູ່ລາວນີ້ງ່າຍ ມາຢູ່ລາວນີ້ກິນກໍກິນຢູ່ນຳ ແລ້ວກໍບໍ່ໄດ້ທຸກຍາກຫຍັງຫຼາຍ ມີແຕ່ປັດເຮືອນປັດຊານເຮັດກິນ ບໍ່ໄດ້ໃຊ້ຫຍັງຫຼາຍ. ນີ້ ຜູ້ໜຶ່ງກໍໄປຊັກຜ້າ ຜູ້ໜຶ່ງກໍໄປເຮັດກິນ ສອງຄົນ ເຂົາເອົາສອງຄົນ ເຮືອນໜຶ່ງ ແມ່ນບໍ່ລະ? ເຮືອນເຈົ້າແມ່ນບໍ່ ອາມິໂກະ? ເຮືອນອາມິໂກະກໍມີແມ່ນບໍ່? ນີ້ແຫຼະ ໃຫ້ຄິດເບິ່ງ ດຽວນີ້ ຕົງກັນຂ້າມ ອ້າຍລາວຕ້ອງໄປເປັນຄົນໃຊ້ ໄປເປັນແຮງງານຕ່ຳ ໄປຮັບຈາກຄຶ່ງຕົ້ນໄມ້ ປີນທັງວັນທັງຄືນ. ເອົ້າ ດຽວນີ້ນະ ອ້າຍຄົນລາວເປັນແສນເປັນລ້ານ ດຽວນີ້ໄປເປັນລ້ານແລ້ວ. ເມື່ອກ່ອນໄມ່ມີຄົນງານ ເມື່ອກ່ອນຄົນລາວນີ້ເຂົາບໍ່ໄປເດ້ ງານຕ່ຳໆເຂົາກໍບໍ່ເຮັດ ແຕ່ກ່ອນຄົນລາວນະ ແບກຫາມສາມລໍ້ເຂົາກໍບໍ່ເຮັດ ຄົນລາວແຕ່ກ່ອນນະ. ສາມຄົນມາອາເມລິການຳກັນລຸງ ນັ້ນ ຂະໜາດຄົນໃຊ້ກໍຍັງມານຳຄອບຄົວລາວ ລາວເອົາມານຳເລີຍ ເຫັນບໍ່? ສາມຄົນມາອາເມລິການຳກັນ ນັ້ນ. ເອົາຄວາມຈິງເບິ່ງ ເອົາຄວາມຈິງເບິ່ງ ອາມິໂກະເວົ້າຄວາມຈິງອອກມາ ເຫັນບໍ່? ຄົນເຮັດວຽກຢູ່ບ້ານນັ້ນ ຖືວ່າເປັນລູກເປັນເຕົ້າ ຖືວ່າເປັນຄອບຄົວ ເອົາມານຳເລີຍ ຈົນມາຢູ່ອາເມລິກາເລີຍ. ສະໄໝກ່ອນໄປຮຽນໄປຫຍັງກໍຕາມ 1960 ໄປຢູ່ຊົນບູລີ ໄປຢູ່ລົບບຸລີ ເງິນລາວຈ່າຍສະບາຍ ເງິນລາວໄປຈ່າຍຢູ່ພຸ້ນເຂົາກໍເອົາໂລດ. ເຂົາບໍ່ໄດ້ວ່າຕ່າງດ້າວເດ້ ລາວແຕ່ກ່ອນບໍ່ໄດ້ເວົ້າວ່າຄົນໄທເປັນຕ່າງດ້າວເດ້ ເຂົາບອກເປັນພີ່ນ້ອງກັນເດ້ ເປັນຍາດເດ້ ເຂົາບໍ່ເຄີຍແຍກເລີຍນະ. ເຈົ້າຢາກໄດ້ດິນໄດ້ດອນ ເຈົ້າຢາກໄດ້ໄຮ່ໄດ້ນາ ເຈົ້າມາຢູ່ຫຼັກ 21 ເຈົ້າມາຢູ່ໃສ ວຽງຈັນ ເຈົ້າມາຢູ່ສະຫວັນນະເຂດ ເຈົ້າໝາຍເອົານາເອົາດິນໄດ້. ຄົນອີສານມາຢູ່ລາວ ມີສິດເປັນລາວ 100 ເປີເຊັນ ບໍ່ມີຜູ້ໃດຈຳແນກ. ເຈົ້າຢາກຄ້າຢາກຂາຍ ເຈົ້າຢາກເປັນຫຍັງ ທຳອິດມາກໍມາເປັນຄົນໃຊ້ກໍໄດ້ ມາເປັນຄົນງານກໍໄດ້ ແຕ່ນານໄປນານໄປ ເຈົ້າຮູ້ຈັກທາງໄປທາງມາ ຮູ້ຈັກຄົນແລ້ວ ເຈົ້າກໍໄປເຮັດໄຮ່ໄຖນາ ໄປສັບເສົາເອົາ ຢູ່ທາງແບງທ່າແຂກ ຢູ່ສະຫວັນເຊໂນນະ ຕັ້ງຫຼາຍຄອບຄົວ. ໝູ່ຂ້າພະເຈົ້ານີ້ກໍພໍ່ແມ່ມາແຕ່ເມືອງໄທເບິດພຸ້ນ ນາໂຄກລາວກໍມີ ນາໃນທົ່ງລາວກໍມີ ດິນລາວກໍມີ ລາວໄປໝາຍເອົາ ເຊົ່າເອົາ ບໍ່ມີໃຜຮ້າຍ. ໂຄກເຊໂນ ໂຄກນາຫົວຂົວ ທາງໄປນາຫົວຂົວ ເຊົ່າເອົາ ຈະໄດ້ຈັກກິໂລແມັດ? ແຕ່ກ່ອນບໍ່ມີໃຜດອກຢາກໄປຢູ່ເມືອງໄທ ຖາມນີ້ ບໍ່ມີໃຜຢາກໄປຢູ່ເມືອງໄທ ເພາະເມືອງໄທມັນເບິດດິນເບິດດອນ ເຂົາເຈົ້າເອົາເບິດແລ້ວ ມັນບໍ່ມີ. ເມືອງລາວນະບໍ່ອຶດດິນດອນຕອນຫຍ້ານະ ໝາຍເອົາໄດ້ ຊື້ເອົາໄດ້ຖືກໆ. ເຫັນບໍ່ລະ? ອັນນີ້ເວົ້າຄວາມຈິງໃຫ້ລູກຫຼານທັງລາວທັງໄທຟັງຄວາມຈິງອັນນີ້. ໄປຖາມນ້ອງສາວຂ້າພະເຈົ້າທີ່ຢູ່ເມືອງໄທເປັນຕຳຫຼວດດຽວນີ້ນະ ທີ່ເຂົາເປັນທະນາຍຄວາມຄູ່ມື້ນີ້ນະ ເປັນເຈົ້າໜ້າທີ່ບ້ານເມືອງຄູ່ມື້ນີ້ ກໍພໍ່ຂອງຂ້າພະເຈົ້າລ້ຽງມາ ມາຮັບເອົາຢູ່ເມືອງໄທ ມາຮັບເອົາຢູ່ຂອນແກ່ນພີ້ ໄປຮຽນໜັງສື ໄປກິນເຂົ້າ ໄປໃຫຍ່ຢູ່ພຸ້ນ ບ້ານເມືອງແຕກເຂົາກໍໜີມາ ເຂົາກໍໄປຮຽນໜັງສືຕໍ່ ເພາະບັດໄທຍັງຢູ່ເດ້. ເກີດຢູ່ລາວກໍຕາມ ແຕ່ວ່າພໍ່ແມ່ເປັນໄທກໍມາເຮັດບັດໄທໄດ້ ພໍ່ແມ່ມີບັດໄທເດ້ ເຫັນບໍ່ລະ? ແລ້ວກໍມາຢູ່ ມາຮຽນຢູ່ກຸງເທບ ກໍເປັນເຈົ້າເປັນນາຍ. ໝູ່ຂອງຂ້າພະເຈົ້າ ບັກທະວີບ ບັກມາກ ສະໄໝກ່ອນໄປຮຽນຢູ່ຫ້ອງດຽວກັບຂ້າພະເຈົ້າ ຂ້າພະເຈົ້າເສັງເຂົ້າລີເຊໄດ້ ມາກເສັງບໍ່ໄດ້ ບັກທະວີບເສັງບໍ່ໄດ້ ມັນກໍຂ້າມຄືນມາ. ແຕ່ວ່າມັນໄດ້ພາສາຝຣັ່ງເສດແລ້ວໄດ໋ບາດນີ້ ມັນກໍມາຕໍ່ກຸງເທບ ເຈົ້າວ່າມັນໄດ້ເປັນຫຍັງກໍບໍ່ຮູ້. ມັນກໍ 70 ປາຍສ່ຳຂ້າພະເຈົ້ານີ້ແຫຼະ ດຽວນີ້ ຄັນບໍ່ຕາຍກໍຊິຍັງ ກໍຊິຫຼາຍເຕີບຢູ່. ໄປຮຽນໜັງສືນຳກັນ ໄປຮຽນຢູ່ລາວພຸ້ນໃດ໋. ເປັນທຳໄມໄປຮຽນທີ່ລາວ? ເພາະທີ່ລາວໄມ່ໄດ້ເສຍຄ່າຮຽນ. ໄປທີ່ລາວກໍຢູ່ງ່າຍກິນງ່າຍ ຢູ່ໃນວັດກໍໄດ້ ເປັນສັງກະລີກໍໄດ້ ແລ້ວກໍມີພີ່ນ້ອງກໍໄປຢູ່ນຳພີ່ນ້ອງກໍໄດ້ ມີຍາດຫ່າງໆກໍຢູ່ໄດ້. ເຫັນບໍ່ລະ? ມີສອງຄົນໄປຢູ່ໃນວັດ ນາຍມາກກັບນາຍທະວີບ ໄປຈາກບ້ານໜອງຫອຍພີ້ແຫຼະ. ເປັນຫຍັງຈະໄປຢູ່ວັດບ້ານໜອງຫອຍ ໄປຢູ່ລາວ? ເພາະຍາທ່ານສີນະເປັນຄົນບ້ານໜອງຫອຍ ໄປບວດທີ່ລາວ ເປັນຍາທ່ານທີ່ລາວ ເປັນເຈົ້າຄະນະແຂວງຢູ່ລາວ. ກໍສອງຄົນນີ້ກໍຕາມໄປນຳຍາທ່ານສີ ໄປຮຽນຢູ່ລາວຈົນຈົບ ຈົບປະຖົມ ບໍ່ໄດ້ເສຍເງິນ. ເຫັນບໍ່? ຫຼາຍຄົນກໍເສັງເຂົ້າມັດທະຍົມຕໍ່ກໍມີ. ເຫັນບໍ່? ໝໍສະເໝີນີ້ເດ້ ສະເໝີນີ້ກໍໄປແຕ່ໜອງຄາຍພີ້ນະ ສະເໝີ ມຸດທະໄລນີ້ນະ. ແມ່ນບໍ່ ຍາລຸງໂພ? ບໍ່ແມ່ນບໍ່? ທ້າວສະເໝີ ມຸນທະລາຍນີ້ນະ ໄປຈາກໜອງຄາຍ. ເຫັນບໍ່? ຫຼາຍຄົນ. ແລ້ວອີ່ຫຍັງ? ມະຫາສີຫຼອກສີລາໝູ່ນີ້ກໍໄປແຕ່ໜອງຄາຍພີ້ຕິ. ເພາະວ່າໜອງຄາຍ ອຸດອນ ຂອນແກ່ນ ມັນເປັນພີ່ນ້ອງກັນເບິດ. ຢາກຢູ່ໃສກໍໄດ້ ສອງປະເທດນີ້ນະ ເລືອກຢູ່ແຕ່ກ່ອນ ຄົນແຕ່ກ່ອນນະ. ຖ້າແຕ່ກ່ອນກໍມາຮຽນເອົາ ຈົບປະໂຫຍກ 9 ປະໂຫຍກນັ້ນກໍມາຮຽນຢູ່ເມືອງໄທພີ້ ເຫັນບໍ່? ຮຽນຢູ່ລາວກໍມີ ແຕ່ມາຕໍ່ຢູ່ເມືອງໄທ. ຄືຍາທ່ານບ້ານຂ້າພະເຈົ້າ ມະຫາກອງມີນີ້ ເພິ່ນຫາກະເສຍຫວ່າງປີແລ້ວນີ້ນະ ຫຼານສາວມາເລົ່າສູ່ຟັງ. ແຕ່ກ່ອນເພິ່ນກໍໂທມາຫາຂ້າພະເຈົ້າເລື້ອຍຢູ່ ຍາທ່ານກອງມີ ເວົ້າພາສາອັງກິດໄຫຼແລດໆ ຍາທ່ານກອງມີນັ້ນ ແຕ່ກ່ອນນະ ກໍມາຮຽນຢູ່ເມືອງໄທ ໄດ້ມະຫາເກົ້າ ຍາທ່ານກອງມີ ນະ ພີ່ນ້ອງ ໄທລາວເຮົາເປັນພີ່ນ້ອງກັນແທ້ໆ. ພະເຈົ້າມະຫາຊີວິດ ສີສະຫວ່າງວັດທະນາ ກະສັດຂອງລາວ ປຽບເໝືອນເປັນທີ່ພີ່ຊາຍຂອງພະອົງ. ໃຊ່ ໄປເບິ່ງດີໆ ໄປເບິ່ງດີໆ ຄວາມສຳພັນທີ່ດີຢ້ຽມ ກຽດສະຫງ່າສັກສີຢ້ຽມ. ແມ່ນແລ້ວ ຫັ້ນເດ ນາມສະກຸນອຳໄພວົງ ແຫ່ກັນໄປເຂົ້າຮຽນພາສາຝຣັ່ງເສດຢູ່ລາວພຸ້ນ ແນ່ ເມື່ອກ່ອນ 1974 1 ບາດຕໍ່ 25 ກີບ 1 ໂດລາຕໍ່ 500 ຂ້າພະເຈົ້າຍັງເຫັນ 1 ໂດລາຕໍ່ 250 ໄດ້ທ່ານເດືອນ 1 ໂດລາຕໍ່ 250 ຂ້າພະເຈົ້າໄດ້ເຫັນ. ບໍ່ແມ່ນ 600 ກີບເດ້ ໄດ້ຍິນເຂົາວ່າມັນ 700 ແລ້ວນະມັ້ງ 1 ບາດຕໍ່ 700 ແລ້ວມັ້ງດຽວນີ້ນະ. ເອົາລະພີ່ນ້ອງ ມື້ນີ້ກະເວົ້ານານພໍສົມຄວນເນາະ. ຢາກໃຫ້ຮູ້ຈັກວ່າສະຫຼອງວັນຊາດຢູ່ໃສ ມີແຕ່ແກວເວົ້າພາສາແກວ ເລົ່າເລື່ອງແກວ ແກວມາເສກສັນປັ້ນແຕ່ງ ໃຫ້ຄົນລາວຄຽດກັນແຕກກັນ. ລູກລາວເອົາໄປຄິດດີໆເດີ. ສະຫຼຸບມື້ນີ້ຄືແນວນີ້ ຢາກໃຫ້ຮູ້ຈັກຄວາມຈິງ. ທຸກຄົນໃຫ້ເຂົ້າໃຈ ທຸກຄົນໄປຄົ້ນຄວ້າຫາຄວາມຈິງເດີພີ່ນ້ອງເດີ. ເອົາ ລາຕີສະຫວັດ goodbye good night thank you au revoir. 689 ກີບລຸງນານ 689 ກີບຕໍ່ບາດ. ຄິດເອົາ ແຕກຕ່າງກັນຫຼາຍປານໃດລະ ປານຟ້າກັບດິນ. ກໍແປວ່າເຈົ້າທຸກລົງຫຼາຍເທົ່າແມ່ນບໍ່? ແຕ່ກ່ອນເຂົາບໍ່ເວົ້າ ເຂົາບໍ່ເອົາມາເອີ່ຍເລີຍ.